ມ່ວງເຮົາ ເຫັດຄືດົກນີ້ເດ້ພີ່ນ້ອງ ຄືວ່າຍາມຍ່າງຢູ່ມັນກະດົກ ມັນກະມີແຕ່ໃນນີ້ ມີແຕ່ໃນຍ່ອຍ ເປັນນຳຫຼັງ ແຕ່ວ່າຂ້າງນັ້ນນະເປັນດອກຊິເກີດອີກແລ້ວພີ່ນ້ອງ. ພໍດີເຮົາຊິໄປຈອບເຈຊີເນາະ. ສະບາຍດີເດີພີ່ນ້ອງຈ້າ ຊິໄປມື້ໃດກໍບໍ່ໄດ້ໄປເນາະ ມື້ນີ້ວ່າງ ຊ່າງບໍ່ໄດ້ມາ ເລີຍຊິໄປຢ້ຽມເຈຊີ ເລີຍຊິເອົາອັນໃດໄປຢ້ຽມ ຈັກຊິເອົາຫຍັງ ບໍ່ໄດ້ແນວໄປຈອບ ເລີຍຈະເອົາໝາກມ່ວງນີ້ແຫຼະເນາະ ມ່ວງມັນນີ້ແຫຼະ ມ່ວງມັນ ມ່ວງມັນບໍ່ໄດ້ໃຫຍ່ດອກ ມ່ວງກໍໄດ້ ຄືບໍ່ທັນໃຫຍ່ບໍ? ມັນເກີດນຳຫຼັງ ມັນບໍ່ມາໃຫຍ່ ໝາກແລກມັນໃຫຍ່. ເອີ ໝາກແລກຕົວໃຫຍ່. ວານນີ້ກໍໄປຢ້ຽມອັນ ວານກໍໄປຢ້ຽມ ຄົນອັນຮັກແພງກັນນີ້ແຫຼະພີ່ນ້ອງ. ຜູ້ບອຍໄປຊົມໝູນຳກັນນັ້ນນະ ເອີ ໄປຊົມໝູນຳລາວຫັ້ນ. ລາວຍົກມົດລູກອອກ ລາວກໍຊື້ນົມຊື້ຫຍັງໄປຢ້ຽມລາວ. ໂອ້ຍ ເປັນແຊງດຽວຫຼາຍໜ່ວຍ ສະເພາະພໍ່ໃຫຍ່. ເອົາໄປຫົກໝາກເນາະ. ຫຼາຍໝາກ ວ່າໃຫ້ໃຫຍ່ ໃຫຍ່ແລ້ວມັກກິນສຸກ ສຸກຢູ່ເທິງອະ ບໍ່ເຫັນຫຼົ່ນລົງມາຈົນເລະ ກິນບໍ່ໄດ້ແຕ່ລະມື້. ຫຍ້າມັນ ນີ້ຂອງຝາກ ຢ້ຽມເຈຊີຈ້າ. ໄປ ເຮົາກໍມາຮອດເຮືອນເຈສີເນາະ. ອັນນີ້ເຮືອນຂອງເຈສີນັ້ນເອງເດີ. ຈັກເພິ່ນເປັນແນວໃດແດ່ພີ່ນ້ອງ. ໄປຫາໝໍຢູ່ໄທມາ ມາມື້ໃດກໍບໍ່ໄດ້ມາ. ໄປ ລົດຄືຫຼາຍແທ້. ຈ້າເອ ທຳອະໄລຈ້າ. ເອົ້າ ສອງສ່ຽວນີ້ກໍມາພີ່ນ້ອງ. ເປັນແນວໃດ ຫາຍດີແລ້ວບໍ່ໂຄລາ? ເປັນຈັ່ງໃດເຈ້? ມັກກະແລ່ນຮັບແປກກ່ອນໄດ້ໂຄລານີ້. ຍັງນອນເຝົ້າສ່ຽວບໍ່ນີ້? ຢູ່ກັນຄົບພີ່ນ້ອງ. ກິນ ກິນ ເອົາ ແມ່ໃຫຍ່ອັນນີ້ ມານັ່ງເຫງົາ. ອ້າວ ສອດພຸ້ນສອດພີ້. ມະມ່ວງມັນ ມ່ວງມັນ ມ່ວງມັນ ມະມ່ວງໂຕຢູ່ເຮືອນໂຕນະ. ເອົ້າ ເອີ ມະມ່ວງມັນ ຕົ້ນນ້ອຍໆ ແລ້ວກໍໄດ້ມາ ມະມ່ວງມັນ ໄມ່ໃຊ່ມະມ່ວງລາວ ມະມ່ວງເທີ ຍ. ບັກມ່ວງໃນບ່ອນອາລິດມັກນັ່ງຫັ້ນແລ້ວ. ໄຄຂຶ້ນຢູ່ ໄປແລ້ວໃສຂຶ້ນແລ້ວ. ມື້ນີ້ໄຄແນ່ຢູ່ ມື້ໝູ່ມາ ມື້ຊຸມເບົາວົງມານະ ຄັນບໍ່ໄດ້ເວົ້ານຳໃຜ ແບບເມື່ອຍ ຂ້ອຍລະຢາກມາ ມື້ໃດກໍບໍ່ໄດ້ມາ. ເຂົາເວົ້າ ເວົ້າມ່ວນກັນແຕ່ແຊວໆ ບໍ່ໄດ້ເຂົ້າ ບໍ່ໄດ້ຢ່າງດຽວ ມັນບໍ່ມີທີ່ກະຈາຍຊິເຮັດຫຍັງ ມັນເມື່ອຍເນາະ ມັນແບບ ເຂົ້າໃຈ ເວລາເຮົາເມື່ອຍ ເຮົາອາລົມເສຍຊ້ຳເນາະ ຜູ້ນັ້ນຜູ້ນີ້ມາຖາມນະ. ຊ່າງກໍບໍ່ຮູ້ຈັກເຂົານີ້ ຄວາມອາລົມແບບ ມັນຍັງຈົ່ມຢູ່ແຫຼະ ມັນເມື່ອຍ ມັນຍັງຈົ່ມຢູ່ວ່າ ແຕ່ເກົ່າຈັ່ງຊີ້ເຂົາມັກມ່ວນ ມັກມ່ວນ. ບໍ່ ເວລາເຮົາເມື່ອຍນະ ຊາຂ້ອຍເດ້ ຜູ້ນັ້ນຜູ້ນີ້ຖາມນະ ອາລົມເສຍເລີຍ ແບບເຮົາຢາກຮ້າຍເນາະ ມັນເມື່ອຍ. ບໍ່ແມ່ນວ່າອາລົມເສຍ ເປັນບໍ່ຢາກເວົ້າ ມີແຮງເວົ້າເດ້ເນາະ. ຂ່າວຊ້ຳມື້ນະວ່າ ຕື່ນມາຊິພາໄປຫາໝໍ ຫາໝໍ ແລ້ວບໍ່ທ່ຽວ ບໍ່ໄປ ບໍ່ໄປ ມາຊ່ວຍມາກັນພາກັນໄປ ພຸ້ນລະ ນາງເອີຍ. ເປັນຈັ່ງໃດ ໄປຫາໝໍຢູ່ຝັ່ງໄທມານະ? ເຈົ້າລົດເຈົ້າໄປ ເພິ່ນກໍບໍ່ໄດ້ເຂົ້າໃຈ. ຟັງສ່ຽວກ່ອນ ພໍສ່ຽວຊິອະທິບາຍ. ແມ່ສ່ຽວກໍແຍ່ງໆຢູ່ບໍ່? ໄປຫົວພາໄປເປົ່າໄປຫຍັງກ່ອນ ວ່າແມ່ນແຕນຕອດ. ຕອນແລກນະວ່າຊິບໍ່ໄປ ເພາະບັດນີ້ ເອີ ທ່າເຂມມະລາດເນາະ ນີ້ແຫຼະແມ່ສ່ຽວນາງ ຢຽບມາ ຍ່າງຂຶ້ນຍ່າງລົງເນາະ ກໍເລີຍຕັດສິນໃຈ ມື້ໃດກໍຊິໄດ້ໄປ. ເຈາະເລືອດກໍມັນກໍບໍ່ໄດ້ມີໂລກຫຍັງ ບໍ່ມີໂລກຫຍັງໄປນະ. ບໍ່ໄດ້ມີອີຫຍັງ ເລືອດກໍບໍ່ໄດ້ມີ ບໍ່ໄດ້ມີເຊື້ອ. ແລ້ວມັນເປັນຫຍັງຈັ່ງເມື່ອຍຊະ ບໍ່ໄດ້ຖາມບໍ່? ທຸກຢ່າງເນາະ ກັບຜູ້ມີແຕ່ພູມແພ້ ມີຜູ້ໜຶ່ງ ມັນມາຂໍ ໂຕ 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 ໄປຕັ້ງ ຜູ້ຕັ້ງດາວ ຂາຍຢູ່ກາງ ຫາແນວມາແຂນນຳນີ້ຕິຊະ ຄັນວ່າທາງບ້ານເຮົາ ຄວາມເຊື່ອຕາມບ້ານເຮົາ. ເຂົາໄມ່ເຊື່ອ ເຂົາໄມ່ເຊື່ອໝໍໄທ ເຂົາເຊື່ອແຕ່ໝໍຜີ. ໝໍຫຍັງກະໄປຫາເບິດແລ້ວເນາະ ແທນທີ່ເມື່ອຍປານນີ້ຊິຕາຍ ຍັງບໍ່ມີໂລກຫຍັງຈັກເທື່ອ. ມີແຕ່ຫໍ່ຢາ ມີຫຍັງລະ ຈົນຄິວກໍໂຕ ແລ້ວກໍກິນຢາເປັນ ກໍຍ້ອນວ່າເຮົາກໍຢາກດີຢາກເຊົານັ້ນແຫຼະ ເຮົາກໍງົມໄປເບິດແລ້ວ ຈັກເຊື່ອບໍ່ເຊື່ອອີ່ຫຍັງກໍແລ້ວແຕ່ ໃຜເວົ້າຫຍັງກໍໄປເນາະ ມັນເປັນ ມັນກໍຢາກດີຢາກເຊົາ. ອັນນີ້ບໍ່ແມ່ນເວົ້າເດ້ ຄົນປ່ວຍໃນເວລາໃຜເວົ້າຫຍັງກໍເຊື່ອໄປເບິດ ເອົາມາໃຜບອກຜີກໍໄປເຮັດເບິດ ເຮົາປ່ວຍເດ້ ເຮົາຄິດຫຼາຍ ເຮົາຄິດຫຼາຍ ມັນເມື່ອຍ ມື້ນີ້ບໍ່ເຊົາ ເບິດທຸກຢ່າງ. ເຮີ້ຍ ເບິດແລ້ວແກງໜໍ່ໄມ້ມຶງນະ ໂອ້ຍ ເວົ້າອີກແລ້ວ ຊີມ ແຕ່ໜໍ່ໄມ້ມາໃສ ໜໍ່ໄມ້ສອງໜໍ່ໃນຫຼັງເຮືອນ. ເກັ່ງ ໄປປາກຊ່ອງນີ້ນະ ກໍຄືເຮັດທຳນີ້ ມື້ ມີອາການອັນໃດແດ່ ກໍມີແຕ່ເມື່ອຍໆນະ ເກົ່າແລ້ວ ຍ່າງມາໂງກໆ ຍ່າງມາໂງກໆ ບໍ່ ເຈ້ ເຈົ້າມີອາການອັນໃດ ມີແຕ່ເມື່ອຍໆຊື່ໆບໍ່? ເມື່ອຍແລ້ວກໍເມື່ອຍ ບໍ່ໄດ້ມີເຫດຜົນ ກິນຫຍັງລົງໄປ ຄືບໍ່ໄດ້ມີຫຍັງໃນທ້ອງ ເມື່ອຍ ຄືບໍ່ໄດ້ມີເຫື່ອມີແຮງ ກິນຫຍັງກໍບໍ່ ນັ່ງພັນກັນປາກຊອຍນີ້ນະ ຊິຂຶ້ນໄປຫາປູອັນ ເມື່ອຍລົງວອຍໆແລ້ວບໍ່? ເພິ່ນກໍມາຢ້ຽມເພິ່ນຢູ່ໃນວັດປ່າເລີຍ ເພິ່ນກໍເປັນຄົນເຮົາຄືເຮົາທຳມະດານີ້ແຫຼະ ແຕ່ວ່າເພິ່ນກໍປະຕິບັດທຳ ມາຈັບເລີຍ ນຳໝໍນຳຫຍັງ ແລ້ວມັນມາຢ້ຽມ ຄລິບຈະລົງກ່ອນບໍ່? ຂຶ້ນໄປນະກໍເມື່ອຍຢູ່ ເມື່ອຍກໍເມື່ອຍ ຄົນລ່າເລີງພັດວ່າເປັນປຸບບາດດຽວເລີຍເວີຍ ຍັງບໍ່ທັນໄດ້ແຕ່ງຂັນ ບໍ່ທັນໄດ້ແລ້ວ ງົງເລີຍ ໄຂ່ຂາວແຕກອອກແລ້ວ. ໄຂ້ບໍ່ມື້ນີ້? ໄຂ້ບໍ່ເວົ້າ ໄຂ້ບໍ່ເວົ້າ ປົກກະຕິມັນເມື່ອຍແລ້ວມັນຊິຢາກເວົ້າຫຍັງນຳໃຜ ເນາະ ມັນບໍ່ມີແຮງເວົ້າດອກ ໃຜເມື່ອຍກໍໄດ້ ໃຜຊິມີແຮງເວົ້າ ຄັນລະຊິວ່າເມື່ອຍບໍ່ເນາະ ມັນເປັນໄຂ້ເນາະ ໃຜຊິຢາກ ມັນບໍ່ມີແຮງຢາກເວົ້າ ມັນຢາກເວົ້າອີ່ດອກ. ໂອ້ຍ ຂ້ອຍມັນແຮງກໍຢາກໄປດົງໆເລີຍດຽວນີ້ນະ. ຊາຢາກໄປຊ້ຳປາກເທື່ອນີ້ ປ້າ ເຕະດັງມັນຫ້ວນ ກິນຜັກຂາມາ ໂອ້ ຫອມມື້ຍ້ວນເລີຍບັດນີ້ ແຊບແຮງ ຜູ້ໃດແກງ ປ້າ ຫອມອີ່ຫຼີ ຫອມຜັກຂາຫ້ວນໆເລີຍ. ເຮົານ້ຳມັນຈິຫຼໍ່ ຈິຫຼໍ່ ຈິຫຼໍ່ ມັນຈິຫຼໍ່ໄຂ່ເດ້ ຈິຫຼໍ່ໄຂ່ເດ້ ຈິຫຼໍ່ໄຂ່ທີ່ມັນລະມັນ ໄດ້ນຳແທ້ ໄດ້ແຮງແທ້ ໄດ້ບຸນນຳແທ້. ອັນນີ້ຄືແບບວ່າ ຈິຫຼໍ່ອັນໃສ່ຕູ້ໄວ້ບໍ່? ຈິຫຼໍ່ໃສ່ຕູ້ໄວ້ ແຕ່ເປັນຈິຫຼໍ່ໄຂ່ເດ້ ມັນລະມັນແຊບ. ເປັນຍາສວນຍາຕູນ ຍາຍາຕູນ ຊິເປັນແມ່ເປັນຍາຍກູນຳແຫຼະ ແຊບນົວຄັກເລີຍ. ເຮົາຢາກໄດ້ນຳບຸນ ຢາກໄດ້ບຸນ ຢາກໄດ້ໃຫ້ໄປນຸ່ງຂາວຫົ່ມຂາວ ໃຫ້ໄປນັ່ງປະຕິບັດທຳ ເພາະວ່າເຄີຍໄປແຕ່ກີ້ແລ້ວມັນບໍ່ໄດ້ໄປເດ້ ມັນບໍ່ຈົບ ໄປນັ່ງໝໍ້ແລ້ວກະຍັງບໍ່ໄດ້ໄປທວນ ເຮົາໄດ້ໄປທວນຍານເນາະ ໄປນັ່ງໝໍ້ນະ ນັ່ງແລ້ວ ນັ່ງປາສາດ ແຕ່ກີ້ມັນ ກ່ອນມັນເຄີຍໄປມັນເປັນເນາະ ໄປໃນບ້ານນັ້ນເດ້ ຄືຢູ່ບ້ານສຸກໄຊນັ້ນເດ້ ວ່າແຕ່ລາວ ຝຶກຈິດ ໄປປະຕິບັດທຳ ແຜ່ເມດຕາ ຄືຢາກໄດ້ແຕ່ເທົ່ານີ້ ບໍ່ໄດ້ຢາກຫຍັງ. ໝໍຫຍັງກໍໄປມາເບິ່ງ ນະການ ໄຂ່ຂາວແຕກ ແຕກອອກມານະກະ ລາວກໍຈັບປິ່ນຂວ້ຳປິ່ນຫງາຍ ຂຶ້ນຫຍຸ້ມຂຶ້ນຫຍັງນະ ເອົາລູກຍ່າງລູກ ເອົາຂານະກະເບົາ ຍ່າງໄປບົກໆ ອັນທີ່ວ່າເມື່ອຍຫາຍໃຈອັນແຮດໆຢູ່ນັ້ນນະ ກັບ ວຸ້ງ ກໍຍ່າງມາງ່ວຍໆ ຈາກທີ່ຂຶ້ນກະໄດດຶງ ຊາວຂຶ້ນຢູ່ນັ້ນ ມັນກໍຄືເຮັດເອົາ ຊ່ວງວ່າງມັນມຸງ ມັນລະມີແຮງ ແລ້ວມັນໂລ່ງແບບນັ້ນ ມັນວ່າງຈາກທີ່ວ່າມັນໜັກໆ ຂາ ກະບໍ່ແມ່ນວ່າປິດຖິ້ມຈາກອາການທີ່ເຮົາປວດ ມັນກະປວດຢູ່ແລ້ວ ເຮົາປວດເຖິງປວດຂາເດ້ ແຕ່ວ່າມັນຫາກຢູ່ໃນຕົວເຮົາ ມັນກະຮູ້ສຶກ ມັນເປັນເບົາໆ ມັນເບົາ ເປັນປົກກະຕິໄປນະ ເປັນໂລ່ງ ໆ ແລ້ວສະຫຼຸບໄປຫາໝໍຢູ່ໃສເມື່ອກີ້? ເຂັມລາດບໍ່? ກັບຂ້າງເປັນຄົນສູງເນາະ ນັ້ນແຫຼະ ແຕ່ວ່າມາປັ້ນຂາຂຶ້ນ ມັນຍັງເຂົ້າມັນຫຍຸ້ມຢູ່ ມັນກໍດີຂຶ້ນໄດ້ແດ່ ຫາມັນກໍຂຶ້ນເນາະ ຕະພັງສູງອີກແລ້ວຂຶ້ນ ເຮົາລະໄຄແນ່ ມັນແກ້ແພ້ເຂົາເຈົ້ານະ ທາງຝັ່ງໄທນະ ມັນບໍ່ເມື່ອຍ ມັນບໍ່ກຸມເລີຍເນາະ ເມື່ອນຳຢາແກ້ແພ້ແລ້ວກໍພໍຕາຍແລ້ວ ກໍຢາແກ້ແພ້ເມັດສີເຫຼືອງນະ ແຕ່ນີ້ມາກິນໄປລະຍົກໜຶ່ງກໍສາມເມັດ ເຂົາໃຫ້ກິນຢາແກ້ແພ້ສາມຢ່າງມາເທົ່ານັ້ນ ເຂົາເອົາມາແພ້ອີ່ຫຍັງ? ໝໍກໍບອກ ກິນໃສ່ບໍ່ໄດ້ ກໍແພ້ອີ່ຫຍັງ ຂະໜາດໄປແລ້ວກໍຢາກຫາຕຸ່ມ ຢາກເບິ່ງຕຸ່ມນີ້ ມັນກໍຕອນນັ້ນກິນຢາແກ້ແພ້ໄປ ມັນກໍບໍ່ຂຶ້ນ. ກິນແຕ່ກາງຄືນ ຕີ 1 ລຸກມາກິນ ມັນບໍ່ໄຫວ. ເຂົາຖາມອັນໃດ ເຂົາຖາມ ມຶງບອກເຂົາຢູ່ໄປສີດຢາສີດຫຍັງມາ? ໂອ້ຍ ກໍບໍ່ໄດ້ຖາມ ຖ້າໄປກວດແຕ່ເລືອດ ວ່າຄັນກວດເລືອດ ແຕ່ຄັນມີໂລກນັ້ນໂລກນີ້ ມັນກໍຊິເຫັນເນາະ ເບົາຫວານ ກວດຫາອີ່ຫຍັງ. ເລືອດຕ່ຳ ເກດເລືອດກໍປົກກະຕິ ເກດເລືອດປົກກະຕິແມ່ນບໍ່? ເລືອດແດງ ເລືອດຂາວປົກກະຕິ ໄມ່ມີ ເລືອດແດງເລືອດຂາວປົກກະຕິ. ໂລກນັ້ນນີ້ ຈ້ອຍ ໂອ້ຍ ນ້ຳໜັກ ລົງຈັກໂລ ຈະເປັນມາຈັກນັ້ນ 10 ປາຍ. ເພິ່ນເປັນ ຕອນບ້ານນາກວກມັນເປັນເດ້ ເປັນປະມານໜຶ່ງ ກໍຍັງບໍ່ໄດ້ເຖິງ ເປັນໄຂ້ເປັນນີ້ນະ ຄືວ່າເຊົາມາ ເທື່ອນີ້ກໍເຖິງຍັງ ເມື່ອຍນີ້ເນາະ ກາຍແຮງ ຂະໜາດຕອນເຮົາກາຍ ກາຍມັນຫຼາຍ ຫາແຕ່ນອນເປັນໂສກ ຢາກຫານີ້ ຄືນັ້ນນີ້ ແລ້ວງົມໄປແລ້ວ ຈັກເຊື່ອເລື່ອງຫຍັງ ຢາກະເຊື່ອເບິດ. ໃຜເວົ້າວ່າບໍ່ນັ້ນນີ້ ນີ້ດີນີ້ນະ ກໍໄປທາງນັ້ນຊີ້ເດ້. ມັນຢາກເຊົາ ມັນບໍ່ເກີດຂຶ້ນກັບໂຕ ໃຜມັນຮູ້ນະ. ເຮົາກໍຈັກຊິເຊື່ອໃຜເດ້ ມັນກໍໃຜກໍວ່າຜູ້ນັ້ນວ່ານີ້ດີເດ້. ບໍ່ປວດ ບໍ່ມີໂລກ ມັນກໍຄື ຄັນວ່າໄປຫາໝໍກໍວ່າບໍ່ມີ ບໍ່ເປັນຫຍັງ ບໍ່ມີຫຍັງ ປີກາຍແຮງແລ້ວບໍ່ ປວດຫົວກໍຂີ້ຈະແຕກນີ້ ຄັນວ່າໄປກວດຫາເຊື້ອໄຂ້ຫວັດໂນ່ນນີ້ນັ້ນກໍບໍ່ໄດ້ມີ ເຂົາວ່າຢູ່ເຈັບມາລາດ ເພິ່ນປີກາຍເພິ່ນວ່າຊິມາຢູ່ມາກິນຢາເກືອບຊິຄືນ ມັນນຳນີ້ ມີປະຕິມ ມັນເພິ່ນໄປຕົກຂະໝັບຫັ້ນແຫຼະ ບອກວ່າ ກະມັນມາ ຕົວເຮົາວ່າ ຢາ ແລ້ວກໍຢາຫິວ ເຮົາບໍ່ມີແນວແກ້ເນາະ ກະເນາະ. ຂະໜາດເບົາຊີ ເຫັນບໍ່ ຈັ່ງຊີ້ ຂະໜາດເບົາຊີກໍຍັງວ່າ ໂອ້ຍ ມັນຂົນລຸກເນາະ ຂົນລຸກລີເດີໄປນີ້ເນາະ ຂົນລຸກເນາະ ຢ່າເອົາມາກັນໄດ້ທຸກນາງບໍ່ໄດ້. ຫຍັງ ພີ່ນ້ອງມາເຢືອນເຈຊີເນາະ ເພິ່ນກໍໄຄແນ່ແລ້ວ ເມື່ອຍ ໄຄແນ່ແລ້ວ ໄຄແນ່ແລ້ວກໍໂອເຄແລ້ວຊັ້ນນະ ດຽວກໍຄ່ອຍດີຂຶ້ນດອກ ໄຄໄປເລື້ອຍໆ ຍັງໄຄເດ້ເນາະ ມັນກໍຊິໄຄໄປເລື້ອຍໆ ເນາະ. ຕື່ນມາເຊົ້ານີ້ກໍບໍ່ໄດ້ເມື່ອຍ ຕື່ນມາບໍ່ໄດ້ເມື່ອຍ ວ່າເມື່ອຍລຳຊ່ວງນ້ຳກັບເຮືອມາແລ້ວມັນຕິດ ຕິດ ຕິດ ເສັງຂຶ້ນແຮງ ໄປກຳລັງຕື່ນນອນວ່າຊັ້ນ ຕື່ນແຕ່ເຊົ້າ ຕາເວັນມາແຕ່ເຊົ້າ. ປານນັ້ນຍັງມີແຮງໄປວັນເກີດອຳມາລາເສຍເນາະ ຍ່າງຊົງລົງຊິງເລັງຍັງໄປເສີຍ. ມື້ນັ້ນເບິ່ງເພິ່ນກໍເມື່ອຍຢູ່ແຫຼະ. ນັ້ນແລ້ວ ຍ່າງເຫັນໜ້າເຈຊີມື້ນັ້ນ ໜ້າລາວຊີດຊຽວລົງ ລາວຍ່າງແບບໜ້າຊີດແຮງເລີຍ ມື້ນັ້ນ ໂອ້ ລາວຍັງບໍ່ເຊົາເລີຍ. ເອົາ ຖືວ່າຂ່າວດີແລ້ວພີ່ນ້ອງ ເຈຊີລາວໄຄແນ່ຢູ່ເນາະ ຖືວ່າໄດ້ຮັບຂ່າວດີແລ້ວ ລາວໄຄແນ່ແລ້ວລະ ຄືຊິເຊົາເບິດແຫຼະບັດນີ້ ຄືຊິເຊົາເບິດໂລກເບິດໄພແລ້ວບັດນີ້. ອາການແບບນີ້ອີກແມ່ນບໍ່ ແຕ່ລະປີນະ ຄ້າຍໆກັນນີ້ແມ່ນບໍ່? ຄືແປກໆວ່າ ໄປໃຫ້ລາວ ບໍ່ໃຫ້ລາວຕົບກົກຫູລາວ ໄປພາມືໃຫ້ລາວເອົາຄ້ອນຕົບກົກຫົວໂລດ. ມັນບໍ່ມັກດີ ຕົບ ຫູຕົບປາກເລີຍນະ. ປວດໃນຂາເນາະ. ຂານະກະຈາກທີ່ບໍ່ເຄີຍວ່າປວດ ແຕ່ເກົ່າເນາະ ກິນໂຮງບານຍັງປວດຂາເນາະ ນີ້ກະກິນ ເຮົາໄປຍ່າງປ່າກະກິນຢາຄາຍເສັ້ນ ມັນກະຫາຍໄປ. ວ່າມັນເປັນອັນນັ້ນ ເຊົາ ເຊົາແລ້ວຈະໄດ້ເຫັດປວກອອກ. ແມ່ນ ແລ່ນນີ້ວະ ໄປຫາເຫັດປວກນຳໝູ່ເດີເຮີ້ຍ. ແລ່ນຕອນນີ້ນະ ກະຕ່າຍກະລີກລີໄປຄອກໄກ່ນີ້ກະ ແຕ່ວ່າຄົນອື່ນມັນບໍ່ຕື່ນ ແລ້ວຄືກໍມາລຸກ ອໍ. ບໍ່ໄຫວດອກ ຖ້າວ່າຄົນບໍ່ປວດບໍ່ເມື່ອຍກໍຍັງຂຶ້ນຕາຝັ່ງຍາກນະ. ກິນແລ້ວມັນມີກິນບໍ່ປາກ ອັນນີ້ເດ້ຊັ້ນນະ ກິນຢ່າງດຽວ. ອັນນີ້ບໍ່ມີຫຍັງເຊີໄພຣສ໌ຈ້າ. ມັນຍັງເຮັດບໍ່ໄດ້ ມັນຈຳສິນໄດ້ເດ້. ມື້ນັ້ນເພິ່ນມາປາກັນ. ມາບໍ່? ມາເຈົ້າ ເອີ ກູແນ່ ຖ້າກູແນ່. ບໍ່ມີຫຍັງເຮັດລາວໄດ້ ເຈັບໆລາວ. ມັນກໍເມື່ອຍສະວອຍສະວອຍຢູ່ ມາຮອດແລ້ວກະ ສອງເຖົ້ານີ້ກໍພາກັນມາກ່ອນ. ໂອ້ຍ ຕີ 1 ບໍ່ໄດ້ນັດ ບໍ່ໄດ້ນັດກັນເດີພີ່ນ້ອງນີ້ ອັນນີ້ກໍບໍ່ໄດ້ນັດກັນເດີ ມາ ຂ້ອຍມາແລ້ວຂ້ອຍກໍພໍ້ລາວຊື່. ຕີ 1 ເຄິ່ງບໍ່ ໂຕມາ? ແຕ່ເຊົ້າແລ້ວ ຮ້ອຍກວ່າ ແສງມາເຊົ້າ ອັນນີ້ເມືອໄດ້ເຮີ້ຍ. ເອກະເວີກະເວມາ ອັບໄປທາງໃດ? ເມືອແລ້ວ ມື້ນີ້ມີແຕ່ຄົນມາຢ້ຽມ ໃຜກໍວ່າງມື້ນີ້ເດ້ ເອົາເອກະສານໄວ້ ວ່າງຕົງກັນເນາະ. ປີນີ້ທັງບອກວ່າກຸ່ມເຂົາມີມາ ເຂົາມາຢ້ຽມ. ໂອເຄເນາະພີ່ນ້ອງ ກໍຊິນັ່ງຫຼິ້ນນັ່ງຫົວນຳເຈຊີຈັກໜ້ອຍ ຈັ່ງຊິກັບເນາະ. ຄລິບນີ້ກໍຊິຈົບໄວ້ສ່ຳນີ້ເດີເນາະພີ່ນ້ອງ ໄປແລ້ວ ສະບາຍດີ. ເຊົາໄວໆເຈ້. ເຊົາໄວໆ ຟ້າວແລ່ນ ຈັກໜ້ອຍນີ້ເຫັດປວກອອກແລ້ວເດ້. ເຊົາແຕ່ຍາມໝູ່ມາຫຼາຍໆຄົນແຫຼະເຊົາ. ມັນເຂົ້າເມືອເບິດແລ້ວ ໄປຍັງມາ ບໍ່ເອົານຳໃດ. ເຊົາເລີຍບາດນີ້ນະ. ເຊົາຫຼວງເຊົາເລີຍ.